धन्यवाद भाई। ओम आनंदमयी चैतन्यमयी सत्यमयी परमे करुणामयी माँ परम प्रभु श्री अरविंद के चरण रे अनंत कोटि प्रणाम। पाठचक्र जोग देथिबा समस्त दिव्य विप्सु मातृप्रेमी अपा भाई मान को मोर प्रणाम। लिटिल करेक्शन बिफोर वी स्टार्ट। भाई जो कहले कालुपड़ा, एक्चुअली मो ना से भाई को ना जहा मो ना भी से संजय कुमार महापात्र, मो ना भी संजय कुमार महापात्र। आम घरटा हूँ कलपड़ा, वास्तविक 42 मुजा कटक जिलार 42 मुजा गोटे जगह अच्छे कलपड़ा अच्छे से हूँ आम घर। तेणु बाबुल भाई सब लिटिल जोक आम जोक जा जो दी जन भेट हो जाऊ सी आम संगात से भाई कालुपड़ा से बालुगाँ पाख कालुपड़ा आ मु हूँ 42 मुजा कटक सहर पाखर जो 42 मुजा कलपड़ार। बाबुल भाई दी जन भर तफात कौन कह, कौन पार्थक्य गोटे शब्द कह। एथु बहुत पिला मजा कर जो दी जन गोटे था जो विभिन्न फंक्शन बा ये तेणु से कहते क कार पार्थक्य जन हूँ कालुपड़ा जन हूँ कलपड़ा एति मात्र पार्थक्य हेले से जान विशेष पार्थक्य ना जाओ जोक सहित ह्यूमर सहित आम आगे जा। आज जो टॉपिक रही कर्म रे आनंद, ये जो टॉपिक टी वास्तविक बहुत गभीर व्यापक। प्रभु श्री अरविंद तांकर समस्त कथा को जबरी बहु व्यापकता गभीरतार सहित नहीं पृथ्वी कौन सी दार्शनिक लेखक बोधे कौन सी आध्यात्मिक पुरुष एते व्यापक भाव सृष्टि आ जगतर कथा को नहीं नहांती जमी कह जाए 360 डिग्री। एवं प्रभु तांकर सब जिनस को आमको एपरी बतई जमी उच्चतम उच्चता माने गभीरतम गभीरता एवं पूर्णतम पूर्णता पर्यंत नहीं जाइछंती। सब विषय वस्तु हो जेकोसी टॉपिक जेकोसी कथा जीवन को प्रभु हम सब दिग देखते। तेणु ये टॉपिक भी बहुत व्यापक किंतु ये सीमित समय भितर मोर ये सीमित ज्ञान भितर निश्चित सब किसी टच भी करहबन केतेक मुख्य दिग ये आलोचना क्रमे आम टच करने को चेष्टा करवा। कर्म रे आनंद माँ एमती माँ बाणी अच्छी इट इज नॉट इजी टू डू वर्क आम जो बाबू एवं ता पूर्व आम जाने समग्र सृष्टि प्रभु जमी कहते आनंद ही सृष्टि कर प्रभुंर जो लीला आम देखुचे जगत जीवन ये हूँ प्रभुंर डिलाइट केवल आनंदमय लीला प्रभु श्री अरविंद जपरी दर्शाई आउ कि नुहे। इट इज आउट ऑफ हिज आनंद एंड फॉर हिज आनंद ही हैज क्रिएटेड ऑल दिस। से प्रभु ताकर आनंद पे केवल ए सब को सृष्टि करचंती एवं आनंद मध्यम ये सब परिचालित करचंती एवं फाइनाली परमानंद आड़ू काम को नहीं चलचंती। आम एक कथाटी निश्चय प्रभु को पेनफुल ड्रामा वास्तविक नुहे जदिओ तार मध्यवर्ती अवस्था आम या गोटे पेनफुल बोली भावुचु विशेषकर मनीष मैंने फिल करना जगतर पश्चात जो महान आनंद जो ब्लिस जो डिलाइट रही मनीष मैंने जदिओ सब अनुभव करना गभीर भाव व्यापक भाव अनुभव करना तथापि स्टिल देन ता सत्वे भी रही धीरे धीरे ता प्रस्फुटित लगी एवं आम जीवनटी मनुष्य जीवन एवं सकल जीव जगतर जीवन से परमानंद आड़ को गति कर लगी। तेरे माँ कहते इट इज नॉट इजी टू डू वर्क आम जो कम टी भावुचु काम करदे हम इट इज नॉट सो इजी। ता पूर्व आम देखा जो माँ कहते इन ट्रू वर्क यू हैव टू डू ऑल दैट इज डन इन साधना एंड मच मोर। प्रकृत कर्म रे आनंद न कर्म आम आनंद चाहिए से जो भगवान से आनंद टी आम लाभ करा चाहिए। माँ कहते इन ट्रू वर्क यू हैव टू डू ऑल दैट इज डन इन साधना मच मोर। बड़ साधना लोक मैंने
ମାନେ କର୍ମ କରିପାରୁଛନ୍ତି, ଭେରି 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 ଫ୍ୟୁ ପିପୁଲ କ୍ୟାନ୍ ଡୁ ଦ୍ୟାଟ୍। ବା ଆମେ ତେଣୁ ସେ କର୍ମ କଣ, ସେ ଯୋଉ କର୍ମରେ ଆମେ ସେ ଆନନ୍ଦ ପ୍ରାପ୍ତ କରିବା, ଏଇଟା ସାଧନା, ସାଧନା ଦ୍ଵାରା ତାହା ହେଇପାରିବ। ଏବଂ ଏଇଟା ସାଧନାର ସର୍ତ୍ତାବଳୀ ଓ ସୂତ୍ରାବଳୀ ତାରି ମଧ୍ୟରେ ରହିଛି ଆମର ଜୀବନର, କର୍ମର ଏବଂ ସାଧନାର ସର୍ତ୍ତାବଳୀ ଗୁଡ଼ିକ, ସୂତ୍ରାବଳୀ ଗୁଡ଼ିକ। ତାକୁ ଯଦି ଆମେ ସେଇ ସର୍ତ୍ତ ଅନୁଯାୟୀ କରିବା, ସେଇ ସୂତ୍ର ଗୁଡ଼ିକ ପ୍ରାପ୍ତ କରିପାରିବା, ବାସ୍ତବିକ କର୍ମର ସେ ଆନନ୍ଦଟି ଆମେ ପ୍ରାପ୍ତ କରିପାରିବା, ଆମର ନିତ୍ୟ ସାଧନା ହେଇପାରିବ। ଏବଂ ସାଧନା ଯୋଉ ଜଗତ ଦେଖୁଛନ୍ତି, ଏବେ ମହାଜାଗତିକ ଯୋଉ ଗ୍ରହ, ନକ୍ଷତ୍ର, ସୂର୍ଯ୍ୟ, ଚନ୍ଦ୍ର, ତାରକା, ସରି କେମିତି ଟିକେ ଡିସକନେକ୍ଟେଡ ହେଇଯାଉଛି ନେଟୱାର୍କ ଇସ୍ୟୁ ଯୋଗୁଁ ବୋଧେ, କ୍ଷମା କରିବେ। ତେଣୁ ଆମେ ଯଦି ଏ ସମଗ୍ର ସୃଷ୍ଟି ଦେଖିବା, ଆମେ ପୃଥିବୀ ପୃଷ୍ଠରୁ ଆରମ୍ଭ କରି ମହାଜାଗତିକ ଇଏ ପର୍ଯ୍ୟନ୍ତ, ଯେପରି ଗ୍ରହ, ନକ୍ଷତ୍ର, ତାରକା ପୁଞ୍ଜଠୁ ସୂର୍ଯ୍ୟ, ଚନ୍ଦ୍ର, ସବୁ କିଛି ଆମେ ଦେଖିବା କର୍ମ ତତ୍ପର, ସମସ୍ତେ କିଛି ଘୂର୍ଣ୍ଣାୟମାନ ଆଉ କର୍ମ ତତ୍ପର। ଯେମିତି କୁହାଯାଇଛି, ଏଭ୍ରିଥିଙ୍ଗ ଇଜ ଇନ୍ ଆକ୍ସନ, ଏଭ୍ରିଥିଙ୍ଗ ଇଜ ଇନ୍ ମୋଶନ ଆଣ୍ଡ ଏଭ୍ରିଥିଙ୍ଗ ଇଜ ଇନ୍ ଆକ୍ସନ। ସବୁ କିଛି କର୍ମ ତତ୍ପର ଏବଂ ସବୁ କିଛି ଅଗ୍ରଗତିଶୀଳ। ଏ ସୃଷ୍ଟିରେ କିଛି ବି ସ୍ଥିର ନାହିଁ। ଆମେ ମା ଆଉ ପ୍ରଭୁଙ୍କ ଇଏରୁ ଜାଣିଛେ ଏ ଜଗତରେ କିଛି ବି ସ୍ଥିର ହେଇ ରହିନି, ସବୁ କିଛି ଗତିଶୀଳ, ଆଉ ସବୁ କିଛି ଅଗ୍ରଗତି କରିବାରେ ଲାଗିଛି। ଏବଂ ପୃଥିବୀ ପୃଷ୍ଠରେ ଆମେ ଯଦି ଦେଖିବା ମଧ୍ୟ, ଏଠି ମଧ୍ୟ ସବୁ କିଛି କର୍ମ ତତ୍ପର। ଏବଂ ଭଗବତ ଗୀତା ଯଦି ଆମେ ନବା, କ୍ଷଣ ବି, ଗୋଟେ କ୍ଷଣ ବି କୌଣସି ବ୍ୟକ୍ତି କର୍ମ ନ ଶ୍ୱାସ କହୁଛନ୍ତି ଯେ ଗୋଟେ କ୍ଷଣ ବି କେହି କର୍ମ ନ କରି ଅର୍ଜୁନ ରହିପାରିବେ। ଭାଇ ଟିକେ ନେଟ୍ ପ୍ରୋବ୍ଲେମ ହଉଛି, ଟିକେ ସାଇଡ ନେଟ୍ ଆସୁନି ଆପଣଙ୍କର। ଭାଇ ଶୁଭୁ ନାହିଁ, ଟିକେ ନେଟ୍ ପ୍ରୋବ୍ଲେମ ବୋଧେ। ଟିକେ ନେଟ୍ ପ୍ରୋବ୍ଲେମ ବୋଧେ ରହୁଛି ଭାଇ, ମୁଁ ଦୁଃଖିତ, କ୍ଷମା କରିବେ। ଏଠି ବୋଧେ ନେଟୱାର୍କ ପ୍ରୋବ୍ଲେମ ଟିକେ ରହୁଛି, ତଥାପି କାହିଁ କଟି ଯାଉଛି। ତଥାପି ମୁଁ ଚେଷ୍ଟା କରୁଛି ଟିକେ ଇଏ ଜାଗାକୁ ଯିବାକୁ, ରହୁଛି ଯୋଉଠି ଆସିପାରିବ। ମତେ କ୍ଷମା କରିଥିବେ, ବାରମ୍ବାର ଟିକେ ଇଏ ହେଇଯାଉଛି, ଡିସକନେକ୍ଟ ହେଇଯାଉଛି। ବର୍ତ୍ତମାନ ବୋଧେ ଆସୁଛି ଭାଇ? ହ୍ୟାଲୋ ଭାଇ, ଆସୁଛି ନା? ହଁ ହଁ ଭାଇ, କ୍ଲିୟର ହେଲା। ଆଜ୍ଞା ଆଜ୍ଞା ଆଜ୍ଞା। ତେଣୁ ଏ ଆମେ ଦେଖିବା, ଏ ସବୁ କିଛି ଯଦି ସେ କର୍ମର ସୂତ୍ରଟି ଆମେ ପାଇଯାଇ ପାରିବା, ତାହେଲେ ଆମେ ଏଇ କର୍ମରୁ ଆନନ୍ଦ ପାଇବା ସହିତ ଜୀବନରେ ଅଗ୍ରଗତି କରିପାରିବା ଏବଂ ପୂର୍ଣ୍ଣତା ପ୍ରାପ୍ତ ହୋଇପାରିବା। ଆମେ କର୍ମ କରିବା କଣ ପାଇଁ? ଫର ପ୍ରୋଗ୍ରେସ। ମା କହୁଛନ୍ତି ସକଳ କର୍ମର ମଣିଷ ଜୀବନର ଲକ୍ଷ୍ୟ, ଏଠି ମାନବ ଜନ୍ମର ଉଦ୍ଦେଶ୍ୟ ହେଉଛି ପ୍ରୋଗ୍ରେସ, ଅଗ୍ରଗତି କରିବା। ଏବଂ ଅଗ୍ରଗତି, ପ୍ରୋଗ୍ରେସ ଟୁୱାର୍ଡସ୍ ପରଫେକ୍ସନ। କଣ, କେଉଁ ଦିଗରେ ଅଗ୍ରଗତି କରିବା, କଣ ପାଇଁ ଅଗ୍ରଗତି କରିବା? ପୂର୍ଣ୍ଣତା ପାଇଁ ଅଗ୍ରଗତି କରିବା, ମାନବ ଜୀବନକୁ ପରଫେକ୍ଟ କରିବା। ପରଫେକ୍ସନ ହଉଛି ଆମ ଏମ୍। ଏ ପୃଥିବୀରେ ପୂର୍ଣ୍ଣତା ପ୍ରାପ୍ତ ହବା ହଉଛି ମାନବ ଜୀବନ ଜନ୍ମର ଉଦ୍ଦେଶ୍ୟ, ଯେପରି କୁହାଯାଇଛି। ତେବେ
ପୂଜ୍ୟ ବାବାଜୀ ମହାରାଜ ଯେପରି କହିଛନ୍ତି ଯଦି ଆମେ ନିର୍ଦ୍ଦିଷ୍ଟ ଲକ୍ଷ୍ୟ ରଖି କାମଟି କରିବା, ନିର୍ଦ୍ଦିଷ୍ଟ ଧାରାରେ ଶୃଙ୍ଖଳାର ସହ କାର୍ଯ୍ୟଟି କରିବା, ତେବେ କାମଟି ଆମକୁ ସେଇ ଫଳ ଦେଇପାରିବ, ସେ ଆନନ୍ଦଟି ଦେଇପାରିବ, ସେ ଅଗ୍ରଗତିଟି ଆମେ ପ୍ରାପ୍ତ କରିପାରିବା ଏବଂ ପୂର୍ଣ୍ଣତା ଦିଗରେ ଅଗ୍ରସର ହେଇପାରିବା। ଯଦି ସେଇ କାମଟିର ସୂତ୍ରଟି ଆମେ ନ ପାଇପାରିବା ତେବେ କର୍ମଟା ଯେପରି ପୂଜ୍ୟ MP ପଣ୍ଡିତ ଲେଖୁଛନ୍ତି ଇଟ୍ ୱିଲ୍ ମିୟର ଲେବର, ମାଙ୍କୁ କୋଟ କରି ଲେଖିଛନ୍ତି ଇଟ୍ ୱିଲ୍ ମିୟର ଲେବର। ଯେମିତି ଗୋଟେ ଗଧଟିଏ ବି ପରିଶ୍ରମ କରୁଛି, ଗୋଟେ ଘୋଡାଟିଏ ବି ପରିଶ୍ରମ କରୁଛି, ଗୋଟେ ମଣିଷ ବି ପରିଶ୍ରମ କରୁଛି ଏବଂ ଫାଇନାଲ ଏଣ୍ଡ ପ୍ରଡକ୍ଟ କିଛି ନାହିଁ। ଗଧଟି ପରିଶ୍ରମ କଲା, ଖାଇଲା, ପେଟ ପାଳିଲା, ତାପରେ ପୁଣି ସକାଳୁ ଉଠି କର୍ମଟି କଲା, ତାପରେ ତାର ଆୟୁଷ ପୁରିଗଲା, ସେ ଚାଲିଗଲା। ଗୋଟେ ଘୋଡା ହଉ, ଗୋଟେ ଇଏ ହଉ, ଗୋଟେ ମଣିଷଟି ଯଦି ଠିକ ସେଇ ଧାରାରେ କାମ କରେ ଦେନ୍ ଇଟ୍ ୱିଲ୍ ବି ମିୟର ଲେବର। କାରଣ ଯଦି ମଣିଷ ତା ଚେତନାର ଅଗ୍ରଗତି ନ କରିପାରିଲା, ଯୋଉଟା ତାର ପ୍ରାଇମେରୀ ଅବଜେକ୍ଟ ଏ ପୃଥିବୀ ପୃଷ୍ଠରେ ମାନବ ଜନ୍ମର ପ୍ରୋଗ୍ରେସ, ଯେ ସେ ଅଗ୍ରଗତିଟି ଚେତନାର ସବୁ ସ୍ତରର ପ୍ରୋଗ୍ରେସ ଆମେ କହିବା, ଇଣ୍ଟିଗ୍ରାଲ ପ୍ରୋଗ୍ରେସ। ତାର ଶାରୀରିକ ଭୌତିକ ସ୍ତରର ଅଗ୍ରଗତି, ପ୍ରାଣିକ ସ୍ତରର ଅଗ୍ରଗତି, ମାନସିକ ସ୍ତରର ଅଗ୍ରଗତି, ଚୈତ୍ୟ ଆଧ୍ୟାତ୍ମିକ ସ୍ତରର ଅଗ୍ରଗତି, এইଗୁଡ଼ିକ ଯଦି ସେ ନ ନେଇ ପାରିଲା ତାହେଲେ ତାର କର୍ମଟି ଆମେ କେବଳ ମିୟର ଲେବର ହେଇଯିବ, କେବଳ ଶ୍ରମ ସାର ହବ ଯେପରି କୁହାଯାଏ, ସେ ଲାଭ କିଛି ହେଇପାରିବ ନାହିଁ। ଯେମିତି ଇତର ପ୍ରାଣୀ ମାନଙ୍କର ଯାହା ଘଟୁଛି ବା ବୃକ୍ଷରାଜି ପଶୁରାଜିଙ୍କର ଯେପରି ଘଟୁଛି, ମଣିଷର ଅବସ୍ଥା ହିଁ ସେଇଆ ହେଇଯିବ। ତେଣୁ ତାର ସୂତ୍ରଟି ଆମେ ଯଦି ଠିକ ପାଇପାରିବା, ତାକୁ ଯଥାର୍ଥ ଶୃଙ୍ଖଳାରେ ଆମେ କରିପାରିବା, ଯଥାର୍ଥ ଲକ୍ଷ୍ୟ ରଖି ଆମେ କରିପାରିବା, ତାହେଲେ କାର୍ଯ୍ୟଟି ସାର୍ଥକ ହବ, ଆମ ଜୀବନର ଲକ୍ଷ୍ୟଟି ପାଇଁ ଆମେ ପ୍ରାପ୍ତ କରିପାରିବା ଏବଂ ତା ମଧ୍ୟରେ ନିଶ୍ଚିତ ଆମେ ଆନନ୍ଦ ହିଁ ପ୍ରାପ୍ତ କରିବା। ତେଣୁ ମା ଯେପରି କହୁଛନ୍ତି, ପୂଜ୍ୟ ବାବାଜୀ ମହାରାଜ ଯେପରି ଲେଖିଛନ୍ତି, 4 ପ୍ରକାର କାମ ସିଏ କହୁଛନ୍ତି। ଗୋଟେ ନିତ୍ୟ ନୈମିତ୍ତିକ କର୍ମ, ଗୋଟେ ବୃତ୍ତିଗତ କର୍ମ, ଆଉ ଗୋଟେ ନୈତିକ ବା ଧାର୍ମିକ କର୍ମ ଏବଂ ଆଉ ଗୋଟେ ହଉଛି ଆଧ୍ୟାତ୍ମିକ କର୍ମ। ପୂର୍ବକ 3ଟି କର୍ମ ସେ କହୁଛନ୍ତି, ଯୋଉଟା ନିତ୍ୟ ନୈମିତ୍ତିକ ଆମେ ଜାଣିଛି, ଖାଇବା, ଶରୀରକୁ ଚାଳନା କରିବା, ଶୟନ କରିବା, ଭୋଜନ କରିବା, ସ୍ନାନ କରିବା, ଏଗୁଡିକ ଗୋଟେ ନିତ୍ୟ ନୈମିତ୍ତିକ କିଛି ବିଶେଷତା ନଥାଏ। ତାପରେ କେହି ଲୋକ ବୃତ୍ତିଗତ କର୍ମ ବି କରନ୍ତି, ଡେଲି ବୃତ୍ତିଗତ କର୍ମ, ଜବ୍, ଆମେ କିଏ କୃଷି କାର୍ଯ୍ୟ କରୁଛି, କିଏ ଅଫିସ କାର୍ଯ୍ୟ କରୁଛି, କିଏ ଶିକ୍ଷକତା କରୁଛି, କିଏ ବ୍ୟବସାୟ କରୁଛି, ଏଗୁଡିକ ବୃତ୍ତିଗତ କର୍ମ। ଏଥିରେ ବି ମଣିଷ ଜୀବନର ବେଶୀ ସାର୍ଥକତା ନାହିଁ, ଇଏ ବି ସେ ଲେବର କ୍ୟାଟେଗୋରୀର ଗୋଟେ ଶ୍ରମ କେବଳ। ଯୋଉଗୁଡିକ ଯଦି ମଣିଷର ଅଗ୍ରଗତିରେ ସହାୟତା ନ ହୁଏ, ଯଥାର୍ଥ ଅଗ୍ରଗତି ଓ ପୂର୍ଣ୍ଣାଙ୍ଗ ଅଗ୍ରଗତିରେ ସହାୟକ ନ ହୁଏ, ଇଏ ବି ଗୋଟେ ଲେବର। ତାପରେ ଆସିଛି ନୈତିକ ଆଉ ଧାର୍ମିକ କାର୍ଯ୍ୟ, ଯେଉଁଥିରେ ଯଥାର୍ଥ କାର୍ଯ୍ୟର ସୂତ୍ରପାତ ହେଇଥାଇପାରେ, କିନ୍ତୁ ଯଥାର୍ଥ ପୂର୍ଣ୍ଣ ଅଗ୍ରଗତି ଦେଇନଥାଏ। ଯୋଉଟିକ ନୈତିକ ଆଉ ଧାର୍ମିକ କାର୍ଯ୍ୟ, ପରର ଉପକାର କରିବା ବା ବିଭିନ୍ନ ପ୍ରକାର ଧାର୍ମିକ କାର୍ଯ୍ୟ କରିବା ଆମେ ଜାଣିଛୁ, ସେଗୁଡ଼ିକ ଗୋଟେ ଆଧ୍ୟାତ୍ମିକ କାର୍ଯ୍ୟର ସେ କହୁଛନ୍ତି ପ୍ରାରମ୍ଭକ ପର୍ଯ୍ୟାୟ ହେଇପାରେ, କିନ୍ତୁ ପୂର୍ଣ୍ଣ ନୁହେଁ। କିନ୍ତୁ ଯଥାର୍ଥ ଆଧ୍ୟାତ୍ମିକ ଚେତନାରେ ଯଦି ଆମେ କାର୍ଯ୍ୟ କରିବା, ଆମର ପ୍ରତିଟି ମୁହୂର୍ତ୍ତ, ପ୍ରତିଟି କାର୍ଯ୍ୟ ଆମକୁ ଆମ ଲକ୍ଷ୍ୟ ଦିଗରେ ନେଇଯାଇପାରିବ ଏବଂ ତାହା ଆମକୁ ଯଥାର୍ଥ ଆନନ୍ଦ ପ୍ରଦାନ କରିପାରିବ ଏବଂ ଆମକୁ ପୂର୍ଣ୍ଣତା ପଥରେ ନେଇଯାଇପାରିବ। ଏହାର ସୂତ୍ରବଳୀ କହୁଛନ୍ତି, ଯେମିତି ପୂଜ୍ୟ MP ପଣ୍ଡିତ କୋଟ କରିଛନ୍ତି ପ୍ରଭୁଙ୍କୁ, କ୍ଷମା କରିବେ। ତେଣୁ ବାରମ୍ବାର ଟିକେ ଆମର ଏଠି ବୋଧେ ଟିକେ ମେଘାଚ୍ଛନ୍ନ ଆକାଶ ଯୋଗୁଁ ବୋଧେ କିଛି ହଉଛି, ମେଘ ବାଦଲ ପୂର୍ବରୁ ଚାଲିଥିଲା, ବୋଧେ ସେଇଥିପାଇଁ କିଛି ଅସୁବିଧା ହଉଛି, ମତେ କ୍ଷମା କରିବେ। ତେଣୁ
ଯୋଗ ଇଜ ନଥିଙ୍ଗ ବଟ୍ ଯୋଗ ହଉଛି ଯୋଗ କର୍ମସୁ କୌଶଳମ୍। ଯୋଗ ହଉଛି କର୍ମର କୌଶଳ ବୋଲି ସେ କହୁଛନ୍ତି। ଯେ ସେ କୌଶଳଟା ଆମେ ଶିଖି ଯାଇପାରିବା ତାହେଲେ ଆମ କର୍ମଟି ଆମକୁ ଯଥାର୍ଥ ଏକ ସ୍ଥାନକୁ ନେଇଯାଇପାରିବ, ଆମର ସେ ଅଗ୍ରଗତିରେ ସହାୟକ ହେଇପାରିବ ଏବଂ ଆନନ୍ଦ ପ୍ରଦାନ କରିପାରିବ। ଅଯଥା ବେଳେ କର୍ମରୁ ମଧ୍ୟ ଆମକୁ କ୍ଳାନ୍ତି ଆସେ, ଆମକୁ ବିରକ୍ତି ଆସେ ଏବଂ ଅସୁସ୍ଥ ଆମେ ଫିଲ୍ କରୁ, ଆଉ ବହୁତ ବୋରିଂ ଫିଲ୍ କରୁ। ସେଇ ଆନନ୍ଦଟି ଆମେ ପ୍ରାପ୍ତ କରିପାରୁନେ କାହିଁକି ନା କର୍ମର କୌଶଳଟି ମଣିଷ ମାନେ ଭୁଲି ଯାଇଥାନ୍ତି ବା ଅଧିକାଂଶ ସମୟରେ ତାକୁ ଜାଣିପାରନ୍ତି ନାହିଁ। ସେଇଥିପାଇଁ କର୍ମଟା ଗୋଟେ ନିୟର ଲେବର ହେଇଯାଏ, ଅସ୍ୱସ୍ତିର କାରଣ ହୁଏ, କ୍ଳାନ୍ତିର କାରଣ ହୁଏ ବା ଯନ୍ତ୍ରଣାର ବି କାରଣ ହୁଏ। ତେଣୁ କର୍ମର କୌଶଳ ସେ କହୁଛନ୍ତି, ଯେମିତି ପ୍ରଭୁ ଶ୍ରୀ ଅରବିନ୍ଦ ସର୍ଟରେ ତାକୁ କହିଛନ୍ତି ଇନ୍ଆକ୍ସନ ଇନ୍ ଆକ୍ସନ, କର୍ମ ମଧ୍ୟରେ ନୈଷ୍କର୍ମ ଫିଲ୍ କରିବା। ଅର୍ଥାତ୍ ତେଣୁ କାମ କଲା ମଧ୍ୟରେ ଯଦି ଜଣେ ସେ କର୍ମରେ ଆସକ୍ତ ନ ରୁହେ, ଇନର କନସିୟସନେସ ରେ ଭିତରେ ଡିଟାଚ ରୁହେ, କର୍ମର ଫଳ କର୍ମରେ ବାଛ ବିଚାର ରଖିବ ନାହିଁ, ଧର ଅଗ୍ରାଧିକାର ନାହିଁ, ନୋ ପ୍ରେଫରେନ୍ସ ଇନ୍ ୱାର୍କ, କର୍ମରେ କୌଣସି ଅଗ୍ରାଧିକାର ନାହିଁ, କର୍ମ ଫଳରେ କୌଣସି ଆସକ୍ତି ନାହିଁ, କର୍ମୀର କୌଣସି ଗର୍ବ ନାହିଁ। ଯେମିତି ଶ୍ରୀଅରବିନ୍ଦ କହିଛନ୍ତି ଯଦି ତିନୋଟି ସୂତ୍ର କିଏ ପ୍ରାପ୍ତ କରିପାରିଲା ତାହେଲେ ସିଏ ସେ ଆନନ୍ଦ ଯଥାର୍ଥ ଆନନ୍ଦଟିକୁ ପ୍ରାପ୍ତ କରିପାରିବ ଏବଂ ତାର ଯଥାର୍ଥ ଅଗ୍ରଗତିଟି ଜାଣିପାରିବ। ଯୋଉଟାକୁ ମୁଁ ଆଉଥରେ ରିପିଟ କରିପାରିବି କହିବି। ତେଣୁ କର୍ମରେ ମାନେ ନୋ ପ୍ରେଫରେନ୍ସ ଇନ୍ ୱାର୍କ, ଅଗ୍ରାଧିକାର ନାହିଁ। ଯାହାକୁ ଯୋଉ କର୍ମ ଯଦି ମୋ ଇଏରେ ଲଟରେ ଆସିଲା, ଭାଗ୍ୟରେ ଆସିଲା ବା ମୋ ହାତକୁ ଆସିଲା, ମୁଁ ତାକୁ ସେଇ ଆଗ୍ରହର ସହିତ ଉତ୍ସାହର ସହିତ କରିବି। ଆଉ ତାପରେ ଦ୍ୱିତୀୟ ହଉଛି କର୍ମ ଫଳରେ କୌଣସି ଆସକ୍ତି ରହିବ ନାହିଁ। ଗୋଟେ କର୍ମ ଫଳ ପାଇଁ ଯଦି ଆମେ ଆସକ୍ତି ପ୍ରଥମରୁ ରଖିଲୁ ତାହେଲେ ସେ ସକାମ କର୍ମ ହେଇଯିବ ଏବଂ ସକାମ କର୍ମଟି କଦାପି ସେଇ ଆନନ୍ଦଟି ପ୍ରଦାନ କରିପାରିନଥାଏ। ତା ପରିଣାମ ସ୍ୱରୂପ ସେ ଗୋଟେ ବିତୃଷ୍ଣା, ବିରାଗ ବା ଯନ୍ତ୍ରଣା ବା ଦୁଃଖଟି ଆଣି ଦେଇଥାଏ। ପ୍ରଥମେ ତ ଭାରି ଖୁସି ଲାଗିବ, ଆନନ୍ଦିତ ଲାଗିବ, କିନ୍ତୁ ସେ ଲାଷ୍ଟିଂ ପିସ୍ ବା ଜୟ ସେ ପ୍ରଦାନ କରିପାରି ନଥାଏ। ତାପରେ ହଉଛି କର୍ମୀର ବା ଯନ୍ତ୍ରର ଗୋଟେ ଗର୍ବ ରହିବନି, ଜଣେ କରୁଛି ବୋଲି କାମଟି ନିଷ୍କାମ ଭାବେ ଭଗବାନ ପାଇଁ ମହତ୍ ଉଦ୍ଦେଶ୍ୟରେ କରୁଛି ବୋଲି ଦିବ୍ୟ ଉଦ୍ଦେଶ୍ୟରେ ତାର ଗୋଟେ ଗର୍ବ ରହିବନି ବା ଅଭିମାନ ରହିବନି। ତେଣୁ ଏଇ ସବୁ ସୂତ୍ରାବଳୀ ଗୁଡିକ ଜଣେ ଯଦି ପ୍ରାପ୍ତ କରିପାରିବ, ଏହା ରଖିପାରିବ, ସେ କର୍ମର ଯଥାର୍ଥ ଆନନ୍ଦଟି ଅବଶ୍ୟ ପ୍ରାପ୍ତ କରିବ ଏବଂ କର୍ମ ମାଧ୍ୟମରେ ଆନ୍ତର ଚେତନାର ଯୋଉ ବିକାଶଟି ସେ କରିପାରିବ। ଯେମିତି ପ୍ରଭୁ ମହାପୁସ୍ତକରେ ଲେଖୁଛନ୍ତି ସେବାର ଆନନ୍ଦ, କର୍ମ ମାଧ୍ୟମରେ ଆନ୍ତର ପୁଷ୍ଟିର ଆନନ୍ଦ, ନିରହଙ୍କାର କର୍ମୀ ପକ୍ଷରେ ଏହା ହିଁ ଯଥେଷ୍ଟ ପୁରସ୍କାର। ତେଣୁ ସେବାର ଆନନ୍ଦ, ଜୟ ଅଫ୍ ସର୍ଭିସ ଆଣ୍ଡ କର୍ମ ସାହାଯ୍ୟରେ ଆନ୍ତର ପୁଷ୍ଟିର ଆନନ୍ଦ, ନିରହଙ୍କାର କର୍ମୀ ପକ୍ଷରେ ଏହା ହିଁ ଯଥେଷ୍ଟ ପୁରସ୍କାର। ତେଣୁ ଗୋଟେ ଆନନ୍ଦ ସେଥିରୁ ଅବଶ୍ୟ ପ୍ରାପ୍ତ ହବ ମା କହୁଛନ୍ତି ଏବଂ ସେ ଆନନ୍ଦରେ ଆଉ ଜଣେ ଆହୁରି ଆନନ୍ଦ ଉଲ୍ଲାସିତ ହେଇକି କର୍ମଟିকে ଆହୁରି ଅଧିକ ଭଲ ଭାବେ କରିବ, ଅଧିକରୁ ଅଧିକ କରିଚାଲିବ ଏବଂ ତାରି ମାଧ୍ୟମରେ ସେ ଅଗ୍ରଗତି କରିଚାଲିବ ଏବଂ ପୂର୍ଣ୍ଣତା ପଥର ଯାତ୍ରୀ ହୋଇଯିବ। ଦେନ୍ ଆଉ ଗୋଟେ ସୂତ୍ର ଯେମିତି କର୍ମଣ୍ୟେବାଧିକାରସ୍ତେ ମା ଫଲେଷୁ କଦାଚନ। ତେଣୁ ଯେପରି ଆଉ ଗୋଟେ ସୂତ୍ର ପ୍ରଭୁ ଶ୍ରୀ ଅରବିନ୍ଦ ତାଙ୍କର ଯୋଗ ସମନ୍ୱୟ ଏବଂ ଗୀତା ନିବନ୍ଧ ମାଳାରେ ଏବେ ବ୍ୟାପକ ଭାବେ ଏହାପରେ ଯେପରି ଇଏ କରିଛନ୍ତି କର୍ମଣ୍ୟେବାଧିକାରସ୍ତେ ମା ଫଲେଷୁ କଦାଚନ। ତେଣୁ ତାପରେ ତ ଆମେ ଆଲୋକପାତ ଟିକେ କଲେ ଯୋଗସ୍ଥ କୁରୁ କର୍ମାଣୀ। ତେଣୁ ଆଉ ଗୋଟେ ହଉଛି କି ୱାର୍ଡ ଯେପରି ସେ ଦେଇଛନ୍ତି, କି ଫ୍ରେଜ ଆମେ କହିବା ଯୋଗସ୍ଥ କୁରୁ କର୍ମାଣୀ। ତେଣୁ ଯୋଗଯୁକ୍ତ ହୋଇ ଯଦି ଆମେ କର୍ମ କରିପାରିବା, କର୍ମ ମଧ୍ୟରେ ଆମେ କର୍ମର ଯେ ପ୍ରଭୁ ଆଉ ଯାହାଙ୍କ ଉଦ୍ଦେଶ୍ୟରେ ଆମେ କର୍ମ କରୁଛୁ ତାକୁ ଯଦି ଆମେ ସ୍ମରଣ ରଖିପାରିବା, ଯେମିତି ମା ବହିରେ ପ୍ରଭୁ ଲେଖୁଛନ୍ତି ତୁମେ ଯାହା କରିବ ମାଙ୍କ ପ୍ରୀତ୍ୟର୍ଥ କରିବ, ତାଙ୍କୁ ଖୁସି କରିବା ପାଇଁ ଆମେ ଯଦି ସେ କାମଟି କରିବା ତାହେଲେ ଆଉ ଗୋଟେ ବହୁତ ବଡ ସୂତ୍ର ଆମେ ପାଇଗଲେ ବୋଲି ଜାଣିବା। ଇଏରେ ମା ଯେପରି କହିଛନ୍ତି କେବେ ନିଜକୁ ଖୁସି କରିବାକୁ କାମ କର ନାହିଁ, କେବେ ଅନ୍ୟମାନଙ୍କୁ ଖୁସି କରିବାକୁ କାର୍ଯ୍ୟଟି କରିବ ନାହିଁ, କେବଳ ଭଗବାନଙ୍କୁ ଖୁସି କରିବାକୁ କାର୍ଯ୍ୟଟି କରିବ। ବା ଆମ ଯୋଗର ଅର୍ଥରେ ଆମେ କହିବା ମାଙ୍କୁ ଖୁସି କରିବାକୁ କାମଟି ଆମେ କରିବା, ଯାହା କରିବା ମାଙ୍କ ପ୍ରୀତ୍ୟର୍ଥେ। ଯଦି ମାଙ୍କୁ ଖୁସି କରିବାକୁ ଯଦି ଆମେ କାମଟି କରିବା କେବେ ତାହେଲେ ଆମେ ସେଇ ସୂତ୍ରଟି ପାଇଛେ ବୋଲି ଜାଣିବା। କିନ୍ତୁ ଅଧିକାଂଶ ସମୟରେ ଆମେ ଦେଖିବା କାମଟି କଲାବେଳେ ପ୍ରତ୍ୟେକ ବ୍ୟକ୍ତି ପ୍ରଥମେ ନିଜକୁ ଖୁସି କରିବାକୁ ଚେଷ୍ଟା କରେ। ତେଣୁ ମା କହିଛନ୍ତି ଟ୍ରାଇଂ ଟୁ ବି ହାପି ଇଜ ଦ ସିଓରେଷ୍ଟ ୱେ ଟୁ ବି ଅନହାପି। ଏପରି ମୁଁ କଲି। ତେଣୁ ମା କହିଛନ୍ତି ନିଜକୁ ଖୁସି କରିବାକୁ ଚେଷ୍ଟା କରିବା ହଉଛି ନିଜକୁ ଦୁଃଖୀ କରିବାର ନିଶ୍ଚିନ୍ତତମ ପଥ। ତେଣୁ ପ୍ରତ୍ୟେକ ବ୍ୟକ୍ତି ଭୁଲ ବଶତଃ ବା ଅଜ୍ଞାନତା ବଶତଃ ସେଇ କାର୍ଯ୍ୟଟି କରିବାରେ ଲାଗିଥାଏ। ପ୍ରତ୍ୟେକ କାର୍ଯ୍ୟରେ ପ୍ରତ୍ୟେକ କଥାରେ ସେ ପ୍ରଥମେ ଲକ୍ଷ୍ୟ ରଖିଥାଏ ନିଜକୁ କିପରି ଖୁସି କରି ଚାଲିବ। ଏଇଟା ସଚରାଚର ଅଜ୍ଞାନତା ବଶତଃ କରାଯାଏ।
तेणु माँ कहते निजको केवे खुशी करने चेष्टा करने कथा नुह अन्य को खुशी करने कौन कार्य करने उचित नुह से भी आउ गोटे असुविधा सृष्टि कर जो आउ कि बेले आम तो निजको खुशी करूँ आउ बेले चेष्टा करूँ अन्य लोक मान सांग साथी जो कौन व्यक्ति विषय हो परिवार व्यक्ति होना कहीं आम ताको खुशी करने चेष्टा करूँ प्राण को आह्लादित करने चेष्टा करूँ तेणु आम भी गोटे अबाटे भूल बाटर चल जावर ये अच्छी आम आइदर निजर अहंकार को साटिस्फाई करूँ बा आउ गोटे लोकर अहंकार साटिस्फाई करूँ से उभय ही आम निष्फल साधित हम आम कर्म आमको निष्फलतार तार परिणाम हम किसी लाभ नहीं केवल जब भगवान को खुशी करने को माँ को खुशी करने को टू बी पर्टिकुलर इन दिस जोग जब माँ को खुशी करने कामटी से सूत्रटी प्राप्त करें आम से आनंदटी निश्चय प्राप्त करें से अग्रगति ही आनंद आनी थे माँ का आउ गोटे बाणी हूँ अग्रगति ही यथार्थ आनंद आनी थे जिते आम स्टाग्नाट हो जाऊ आम अग्रगति न करू चेतन से आम जीवन टी दुखदायक हो जाए बोली माँ कहते तेणु अग्रगति मुख्य आधार हूँ कर्म कर्म हूँ तार दैनंदिन जीवन उठले तुम कर्म करुचु अफकोर्स आर जो दीटा कथा रहा भक्ति और ज्ञान तो रही सपोर्टेड बाय भक्ति एंड राइट नॉलेज एटा तो रही से टपिक हूँ आम पूर्णांग ये नहींचु चली आलोचना से कथा तो जानूचु ए कर्मटी आम भक्ति भरे करवा ज्ञानयुक्त कर्मटी हम अज्ञानमय कर्मटी आमको अंधकार राज्य में पहुंचाई दिए यह आम जाचु इट इज एक्सेप्टेड ऑलरेडी आम जानी सारीचु इट इज ग्रांटेड जे ये कामटी ज्ञानयुक्त हम भक्ति भरे हम किंतु तार आधार तो रोचे मुख्य रोचे कर्म तेणु से कर्मटी जदि आम से उद्देश्य माँ को प्रीत्यर्थ कर चलवा खुशी करने निजक नुहे अन्य मान को नुहे आउ क्या नुहे ताले आम से सूत्रटी पाइछे बोली जानिबा एवं ठीक रास्तार आम चलुचे आमको निश्चय दिने अग्रगति तो आणिबो एवं पूर्णता प्रदान करिबो एवं यथार्थ आनंदटी प्रति मुहूर्त प्रति कर्म प्रति समय आम प्राप्त कर चलवा जो लास्टिंग हैप्पीनेस एंड जॉय गोटे निज स्मृति जस्ट मुझे कहूँ कोटेशन पाखे नहीं माँ करिए जपरी माँ कहते जे आनंद बिलोंग्स टू द डिवाइन सुप्रीम लॉर्ड आनंद बिलोंग्स टू द सुप्रीम लॉर्ड and a bliss belongs to the perfected yogi and joy is for the desireless man and a pleasure is for everybody and with its inevitable accompaniment of a suffering एपरिता ओडिया एटा मु कहूची तेणु आनंद हूँ सुप्रीम लॉर्ड तांका ना हूँ सच्चिदानंद तेणु सी हूँ आनंदर धाम हूँ सेठी प्रकृत आनंदर कर्ता हूँ धारण कर्ता से ही भितर ही आनंद रही आनंद बिलोंग्स टू द सुप्रीम लॉर्ड एंड एक्सटासी ब्लिस बिलोंग्स टू द परफेक्टेड योगी आम जो कह जो प्रकृत आनंद जो परमानंद जोटा जो परफेक्टेड योगी जी जोगयुक्त जोग सिद्ध ता भाग्य से थाए परफेक्टेड योगी हेले ही आमर जो रही कर्म आनंद से सिद्ध महात्मा प्राप्त करती सब मुहूर्त से गोटा से ब्लिस टी को प्राप्त करती एक्सटासी टी को प्राप्त करती किंतु ता तले जो टर्म जॉय आम कहवा खुशी भाव जोटा हैप्पीनेस एंड जॉय आम कह खुशी भाव सब प्रसन्नतार भाव खुशी भाव बिलोंग्स टू द डिजायरलेस मैन जो निरासक्त व्यक्ति जेकोसी जार आसक्ति ना कौन बासना ना से व्यक्तिर भाग्य थाए ये जॉय बा निरंतर जो अंतर हैप्पीनेस आसते एवोल्यूशन ऑफ हैप्पीनेस से भाग्य थाए सी प्राप्त कर एंड प्लेजर फॉर एवरीबॉडी समस्त भाग्य जोटा मनीष खोजी चली प्रत्येक व्यक्ति एवं जार भेरी नेचर होता क्षणिक प्लेजर केवल लास्टिंग हो पार यहाँ ऑलवेज फ्लिटिंग यहाँ सब क्षणस्थायी आम गोटे खावाई किसी इच्छा होची खाईदे से सुख से सरीगला एवं माँ कहते इनएविटेबल अकम्पानीमेंट ऑफ सफरिंग एवं सुख कदापि दुख बिना आसे ना जी जी सुख जी आशा कर जीवन में पाइब ता भाग्य से निश्चय दुख लेखा रहा निश्चिंत माँ कहते हैं इनएविटेबल ताकि एड़े पारनी तेणु सुख दुख रू आम यदि मुक्त हवा आम आनंद प्राप्त करवा तेणु जपरी कहुई तेणु नाइदर सुख न दुख आम दीटा खोजा उचित नुह आम प्रकृत से आनंद टी खोजा उचित जोटा कि आमको से यथार्थ मार्ग में चलिले यथार्थ चेतनार सहित कर्मटी कले तार यथार्थ शर्तावली और सूत्रावली टी प्राप्त करें आम प्राप्त कर तेणु आउ गोटे वर्क डन इन द ट्रू स्पिरिट इज मेडिटेशन आउ गोटे यथार्थ चेतना काम करने द्वारा आम ध्यान हो जाए गोटे ध्यान पे
अलगा समय बाछिबार बा ये करियार आवश्यक न थाए सेतरे में ध्यानस्थ भी जाऊ एवं ध्यान द्वारा गोटे परम सुख प्राप्त होई आमे जाने जेतला हम प्राण शांत हो जाईची स्टिल हो जाईची हम मन पूरा शांत निश्चल हो जाई पारिची यथार्थ गोटे आनंद बा शांति आमे प्राप्त करू बोली कह जाय गोटे ट्रू जॉय एंड हैप्पीनेस आमे प्राप्त करथै बोली कह जाय किंतु आमे जरा कोलाहल थाऊ बा गोटे प्राणिक बासनार थाऊ गोटे उत्तेजना रे बसवर्ती थाऊ आमे से सुखति कदा प्राप्त करि परिबा नै एटा गोटे फ्लिटिंग जिंस हबो जा परिणाम रे गोटे दुखदायक जिंस परि लागे आमे जानि छ बेले जो माने भोजी की कोलाहल जाइछन देखिचंती अवश्य जो माने अंतर शांति प्रशांति रक्षा करि जाई परिबे बालांस समताटी रक्षा करि परिबे से सादर डिस्टर्ब हेबे नै किंतु गोटे विभिन्न जो सामाजिक भोजी बा पर्व पर्वाणी बा एक आमे गले ता निश्चित फील करि परिबा जानि परिबा जे बासनार किपरि लीलाटी चलीछि प्राणिक आवेग गुड़िक किपरि चलीचंती अप डाउन होउचंती चलीछि प्राणिक आवेग मनर अस्थिरता को बेस आराम रे फील कर दे पारिबा एवं आमे जानिबा एटा गोटे भेरिटेबल एटा अशांतिर क्षेत्र किंतु लोक माने साधारण लोक माने भाबंती एही यथार्थ शांति बा एटा यथार्थ आनंद से माने भूल बसत गोटे क्षणिक सुख को लोक माने आनंद बोली भाबी नंती जोटा कि जने दिव्य कर्मी ता जानि सारथाय एवं से ता पथरे चली थाए यथार्थ आनंद प्राप्त पई से ता पथटी बाछि नै थाए से जानिछि कना ता शर्तावली और सूत्रावली गुड़िको से जानि थाए देन मा कहउचंती let us work as we pray for indeed work is the body's best prayer to the divine एन चलो कामटी सही प्रकार करिबा जेमते हमें प्रार्थना करू कारण कर्म ही शरीर बहुत भल प्रार्थना भगवान को उद्देश्य रे बॉडी इज बेस्ट प्रेयर सबुठारु भल प्रार्थना भगवान को उद्देश्य रे मां को उद्देश्य रे एक कर्मटी तेने कर्मटी देखंतु यथार्थ चेतना रे करि पाले से ध्यान भी हिगला ध्यानर परिणाम फलटी हमकु प्रदान करिवो से कर्मटी प्रार्थना भी हिगला प्रभु सावित्री लिखिंदी ये प्रेयर अ मास्टर एक्ट किंग आइडिया कैन लिंक मैन स्ट्रेंथ टू ए ट्रांसेंडेंट फोर्स जेपरि कहिसंती तेनु प्रार्थना भी हिगला से गोटे बहुत बड़ शक्ति हो जाए से कर्मटी मध्ये गोटे प्रार्थना हो जाए देन मदर कहउचंती ऑलवेज डू व्हाट यू डू विथ केयर एनी वर्क डन विथ केयर बिकम्स इंटरेस्टिंग तेनु जो कामटी आमे करूछे जदि ताको जत्नर सहित करिबा तार से आनंद प्रदान करे देन इन ऑल एक्शन ऑल वर्क डन the degree of perfection depends upon the degree of consciousness जे कौन सी काम आमे करूछु से केते दूर पूर्ण हबो डिपेंड करछ आमे केउ चेतना रे अछि आम डिपेंड्स अपॉन द डिग्री ऑफ कॉन्शियसनेस आम चेतना स्तरटी को ता मध्य दस्ताय एवं कर्मटी चेतना को मध्य अपलिफ्ट कराए सुधारे चेतना भल थिले मध्य कर्मटी भल भी एवं उभय उभय को हेल्प करते आमे कहबा बा चेतना स्तर यदि भल थाए कामटी मध्य बहुत भल होई परिबो एवं कर्मटी जे यथार्थ चेतना रे आमे करि परिबा ताला हम चेतना रे मध्य मार्जन आसीबो एवं उन्नति घटिबो से काम कला बेले से गृह कर्म हो ऑफिस तेणु से दुखटी जन्म निये आम कहवा ट्राए टू एंजॉय डूइंग एवरीथिंग यू डू माने जहाँ करुछ ताको खुशी नबारु तादर चेष्टा कर व्हेन यू आर इंटरेस्टेड इन व्हाट यू डू यू एंजॉय डूइंग इट एवं तमे तो इंटरेस्टेड रुह जो कामटी करुछ तादर जे जनक इंटरेस्ट रहे ता से कामटी के एंजॉय करिवो से कर्मरु आनंदटी नै परिबो नले कर्मटी प्रायतः बहुत समय लोकन को बोझ परिमाण हुई गोटे बोरिंग जॉब गोटे टीडीएस जॉब एमती गोटे हो जाए भारी बोरिंग हो जाए कर्मरु जने विरक्त हो जाए अधिकांश समय यथार्थ भाव माँ कले तुम एंजॉय करुव इंटरेस्टेड थब ताले कामटी तुम एंजॉय कर से आनंदटी नहीं पार तेणु आम दैनंदिन जीवन में बहुत सुंदर परामर्श माँ देती आम टू बी इंटरेस्टेड मदर पुणी फर्दर कहते टू बी इंटरेस्टेड इन व्हाट यू डू यू मस्ट ट्राई टू डू इट बेटर एंड बेटर तेणु जदि आम कामटी इंटरेस्टेड हवा चाहिए जे कामटी इंटरेस्टिंग हो हम ताले तार माँ आउ गोटे सूत्र तृतीय लेवल कहते यू
ट्राई टू डू इट बेटर एंड बेटर सब बेले कम टी अधिक भल भाव करने को चेष्टा करवा उचित लोक मैंने कम ये बोर हो जाती कहीं कम टी से परफेक्टली करते दैनंदिन जीवन में कमटी जमती चलता सेमती चले जमती आम उदाहरण दऊ इन प्रोग्रेस लाइज ट्रू जॉय माँ कहते अग्रगति में यथार्थ आनंद रही गोटे बहुत सारवान वाक्य कहले आम जो टॉपिक रही कर्म आनंद इन प्रोग्रेस लाइज ट्रू जॉय अग्रगति में ही रही यथार्थ आनंद जो से कम आमको नहीं मर्त्यु स्वर्ग में पहुंचे दे पार आई कर्म बहुत वर्ष वर्ष करी जड़े से मर्त्य से निम्न चेतना घाटी होती से बेसी अग्रगति करे भाई भौणी मैंने आम देखा गोटे उदाहरण जमी आम आम पाख दुकान सब अच्छी बेले कई कहते अमुक जलखिया दुकान बरा बा पिज आणव दुकान जड़े भाई कई कहते अमुक दुकान आणव नहीं कारण बराटा बा अमुक दिन परफेक्ट नहीं मानते 30 वर्ष है बरा कर कौन सी परिवर्तन आसनी तेने सी गोटे स्टाम्पिंग हो जाए बराटा भल हो नब माने आम आम क्षेत्र में देखा आम आम कर्म कौन सब अग्रगति कर परिवर्तन है अक्षर लेखार गोटे पेज लिखा तो आनंद कौटी मिल कहीं से अक्षर टी सुधार चाहिए माँ बहुत छोट छोट सुंदर उदाहरण सब देती आम देखा से जीवन में तेणु माँ कहते तुम आज कमटी गत काली कम अपेक्षा टिके भल हवा उचित तुम देख तुम जीवन किपर फुटी उठो और आनंदमय हो आज आसंता काली कमटी आज कम अपेक्षा टिके बेटर हवा उचित एवं माँ कहते प्रगति में कौन सीमा ना गोटे शेष सीमा ना जे तुम एवरेस्ट श्रृंग को चढ़ीगल तुम परफेक्ट गल एवरेस्ट उपर भी आहरी उच्चा अच्छी कहीं केबे कहब नहीं मो अक्षर सबुठ सुंदर माँ कहते ताठू भी भल हो पार कहीं केबे कहब नहीं मु अमक तरकारी रोसईटा सब भल करे केबे कहीपर कहीं माँ कहते ताठू निश्चय टे भल हो पार दिन आउ टे भल हो पार आउ माँ कहले शेष जाए भी कह से शब्दटी आउ टे भल निश्चिंत हो पार आम यदि देखा चेष्टा करवा आउ टे भल निश्चय हो पार एवं माँ ये जो महान सूत्रटी देती वास्तविक कर्मर जो आनंदर यहाँ द ग्रेटेस्ट सिक्रेट बोली आम व्यक्तिगत भाव मुझे मन करे प्रत्येक दिन कम को आहरी अधिक भाव कर आम जीवन इंटरेस्टिंग हो आम कम इंटरेस्टिंग हो सब किसी इंटरेस्टिंग हो ये प्रसंग में आउ टे थियोरिटिकल न नहीं मुझे प्राक्टिकल उदाहरण केवल देदेवी समय गोटे पिला था सदानंद सदानंद गोटे पिला था छोट कहानी कहूँ तेणु सदानंद आसले 10म श्रेणी पढ़ुले बापा दिन रविवार दिन होता सदानंद बापा गोटे चारा वृक्ष टे आते फुल गछ थोदे से कौटी गोटे पॉलिथिन पैक से थोदे कड़े कम पलैते माँ ऊपर बेला कहले बापा रे सदानंद तू ये फूल गछटी बापा लगेदेलु बगीचार सुंदर फूल फुटब और आम ठाकुर को दबा माँ को दबा आ बढ़िया हम सदानंद कहला हो मुझे जाऊँगी आउ से सदानंद नेले फूल चाराटी को गोटे बाट मझे तार जो प्रपर जगह जो पोता कथा न पोती जो मन है गोटे रास्ता मझे नहीं गले गोटे फाउड़ा नहीं दीपसा खोलीदे गछटी सेमती पॉलिथिन टी चिरिकी फोपाड़ी देले से पवन उड़ी बिलरे पोतीदे गोटे बाल्टी मग नहीं टे पानी देदेले बाल्टी से पड़ी मगटी उड़ूची फाउडाटी कादुआ लगी थुआई पॉलिथिन टी उड़ी सदानंद जाकि क्रिकेट खेलिले तेणु सदानंद केमती काम करते देखु तेणु से संध्या बेलू माँ से फेरिले माँ तो भल शिक्षक थे तेणु टे भल ह्यूमरसरी कले बाबा सदा आसिक आसलु अरे ये सब उड़ूची एमती जो न पोतिया कथा गछटी से पोतदेलु कहीं इंटरेस्ट नाला कला ना सदानंद परफेक्टली कला ना फाउडाटी आनी कौन थोई पार न से पड़ी बाल्टी उड़ूची माँ हसी हसी कहले बाबा सदा तोर सबू कम अधा भाई बहन कह कथा आम प्रत्येक को देखा कथा आम भितर कौट सदानंद लुचिकी रही ना तो कौ कोणे ताकू आमको डिटेक्ट करा पड़ो सुधार पड़ो से सदानंद तार सदा तोर सबू कम पूरा तापर आम स्लोगान बदली जीव से देखा आम जीवन सुंदर हो उठी आनंदमय हो उठी आ गोटे छोट उदाहरण दे भाई समय हो प्रत्येक कम प्रत्येक दिन आम देखा जब आम केमती अग्रगति कर तेणु गोटे जगार पाठचक्र बा गोटे किसी अनुष्ठान होता से दहीबरा देले दहीबरा दिगला सर फर एग्जांपल भाई घरे ये आम मुझे क्या समालोचना करने आम शिक्षा कथा मुझे कहूँ आदौ मोर समालोचना मनोभाव ना मुझे पूरा परफेक्ट आम ये भाई ता नुहे
ମୁଁ ନିଜେ ବି ମୁଁ କହିବୁନି କିନ୍ତୁ ଏତିକି ମୁଁ ନିଶ୍ଚୟ କହିପାରିବି ମୁଁ ସେଇ ସୂତ୍ରଟି ପାଇଛି ବା ମାଙ୍କ ଇଏ ଅନୁସରଣ କରିବାକୁ ନିଶ୍ଚିନ୍ତ ସାଧ୍ୟ ମତେ ଆମେ ଚେଷ୍ଟା କରୁଛୁ ଆମେ ସମସ୍ତଙ୍କ ଉପରେ ମୁଁ ମଧ୍ୟ ଚେଷ୍ଟା କରୁଛି ଦୈନନ୍ଦିନ ଜୀବନରେ ଯେତେ ପରଫେକ୍ଟ ହେଇପାରିବ ଆମ କାମ କିନ୍ତୁ ଆମେ ଦାବି କରିବି ନାହିଁ ମୁଁ ଆମେ ତ୍ରୁଟି ଶୂନ୍ୟ ନିଶ୍ଚୟ ମୁଁ ଉଦ୍ୟମ ଜାରି ରଖିଛି ଆମେ ପ୍ରତ୍ୟେକଙ୍କ ପରି ମୋର ମଧ୍ୟ ଏବଂ ଆମେ ପ୍ରତ୍ୟେକ ତେଣୁ ସେ ଦହିବରାଟି ଦେଇଦେଲେ ଧର ସେଠି ଭାଇ ଆଉ କଣ କରିଥାନ୍ତେ ଯଦି ହାତଟାକୁ ମାନେ ଧୋଇବାକୁ କିଛି ପାଣି ନଥିଲା ସେଠି ଯଦି ପାଣିର ଟିକେ ବ୍ୟବସ୍ଥା ହେଇଥାନ୍ତା ଲୋକମାନେ ସେମିତି ହାତରେ ଖାଇ ନଥାନ୍ତେ ତାପରେ ଆଉ ଟିକେ ଭାଇ ଆଉ କିପରି ଜଣେ ପଚାରିଲା କେମିତି ଟିକେ ପରଫେକ୍ଟ ହେଇଥାନ୍ତା ମୁଁ କହିଲି ଏଇ କର୍ମ ଆମକୁ ନେଇ ଭଗବାନ ପହଞ୍ଚିବ ପୂର୍ଣ୍ଣତାରେ ପହଞ୍ଚିବ ଦିବ୍ୟ ଜୀବନରେ ପହଞ୍ଚିବ ଏଇ କର୍ମ ତା ଦ୍ୱାରା ଆମେ ଦେଖିବା ଯେ ତା ଦ୍ୱାରା କଣ ଟିକେ ପୂର୍ଣ୍ଣ ହେଇପାରିବ ଆମେ ପିଲାଙ୍କୁ ବି ପ୍ରଶ୍ନ ପଚାରୁ ପିଲାମାନେ କହିଲ ଏ କାମଟା ଆଉ କେମିତି ଟିକେ ପରଫେକ୍ଟ ସୁନ୍ଦର ହେଇଥାନ୍ତା ଏଇ ଦହିବରା ଦବା କାମଟା ଜଣେ ପିଲା କହିଲା ଯେମିତି ଆମ ଭିତରେ ଆଲୋଚନା ଭାଇ ଯେ ଚାମଚଟା ଦିଆ ହେଇଥାନ୍ତା କାମଟା ନିଶ୍ଚୟ ଟିକେ ପରଫେକ୍ଟ ହେଇଥାନ୍ତା କାହିଁକିନା ତ ପାଣି ନଥିଲା ହାତ ଧୋଇବାକୁ ଧର ଲୋକମାନେ ଯଦି ଚାମଚରେ ଖାଇଥାନ୍ତେ ମା ସବୁବେଳେ କହିଛନ୍ତି ଚାମଚରେ ଖାଇବା ମାନେ ସୁନ୍ଦର ସୁଢଳ ଆଉ ସୌନ୍ଦର୍ଯ୍ୟ ଦୃଷ୍ଟିରୁ ଭଲ ଚାମଚରେ ଖାଇଥିଲେ ଭଲ ହେଇଥାନ୍ତା ହାତର ମଇଳା ଲାଗିଥାନ୍ତା ଆଉ ଗୋଟେ ପିଲାକୁ ପଚାରିଲି ଭାଇ ଧର ଚାମଚ ଦିଆହେଲା ଆଉ କଣ ଟିକେ ପରଫେକ୍ଟ ହେଇଥାନ୍ତା ଆମେ ପ୍ରତ୍ୟେକ ଦିନ ପ୍ରତି ମୁହୂର୍ତ୍ତେ ଚେଷ୍ଟା କରିବା ଆମେ ଯୋଉଟା ଅନୁଷ୍ଠାନ କରୁଛେ ଯଦି ଗୋଟେ ଫଙ୍କସନ କରୁଛେ ଆମ ବାଡିରେ କିଛି ଲଗଉଛେ ପ୍ରତ୍ୟେକ ଜିନିଷରେ ଆମେ ଚେଷ୍ଟା କରିପାରିବା ଗୋଟେ ପିଲା କହିଲା ଭାଇ ପ୍ଲାଷ୍ଟିକ ଚାମଚଟା ପାଟିରେ କରିବା ଭଲ ନୁହଁ କ୍ୟାନ୍ସର କାରକ ହଉଛି ଖରାପ ହଉଛି ଆମେ ଯୋଉଟା କାଠ ଚାମଚ ଦେଇ ଦେଇଥାନ୍ତେ ଯୋଉ କାଠରେ ମିଳୁଛି ଭଲ ହେଇଥାନ୍ତା এইটা 25 পয়সা ସେଇଟା 30 ପଇସା ପଡୁଛି କ୍ଷତି ନାହିଁ ଆଉ ଟିକେ କଥାଟା ସୁନ୍ଦର ହେଇଥାନ୍ତା କାଠଟା ପ୍ରାକୃତିକ ଜିନିଷ ଦହିବରାଟା କାଠରେ ଖାଇଥାନ୍ତେ ତାପରେ ଦେଖାଗଲା ସେଠି ଗୋଟେ ସେ ଡଷ୍ଟବିନ୍ ଟେ ରଖିନାହାନ୍ତି ସେ ଥର୍ମୋକୋଲର ଦନା ଆଉ ଜଣେ ଭାଇ କହିଲା ଭାଇ ଥର୍ମୋକୋଲ ଦନାଟା ନ ଦେଇ ଏଗୁଡାକ ପରିବେଶକୁ ନଷ୍ଟ କରୁଛି ଆଉ ଆମେ ଯେ ପତ୍ର ଦନା କି ବାୟୋଡିଗ୍ରେଡେବଲ ଦେଇଥାନ୍ତେ ତାହେଲେ କଥାଟା ଆଉ ଟିକେ ଭଲ ହେଇଥାନ୍ତା ଦେଖନ୍ତୁ ସୌନ୍ଦର୍ଯ୍ୟ ସୁନ୍ଦରତା ପୂର୍ଣ୍ଣତା କିନ୍ତୁ ବଢି ଚାଲିଛି ଗୋଟିଏ ଗୋଟେ ପାର୍ଟରେ ଆମେ ତାକୁ ନିଶ୍ଚୟ ଚିନ୍ତା କରିପାରିବା ଆମେ ବି ଯୋଉ ଦହିବରା ପାର୍ଟଟା କରିବା ଆମେ ଚିନ୍ତା କରିପାରିବା ଆଉ କେମିତି ପରଫେକ୍ଟ ହେଇପାରିବ ଜଣେ କହିଲା ଭାଇ ପତ୍ର ଦନା ଟିକେ ଦେଇଥିଲେ ପରିବେଶ ସୁଧଳ ରହିଥାନ୍ତା ଆଉ ଧର ଇଏ ଥର୍ମୋକୋଲ ତାପରେ ଥର୍ମୋକୋଲ ସେ ଡଷ୍ଟବିନ୍ ଟେ ଦେଇନାହାନ୍ତି ପ୍ରତ୍ୟେକ ଲୋକ କଣ କଲେ ସେଠି ଉଡେଇ ଦେଲେ ତାପରେ ଝଲକାଏ ପବନ ଆସିଲା 100 ଥର୍ମୋକୋଲ ଦନା ଯାଇ ବିଲ ବାଡିରେ ସବୁ ବୁଲୁଛି ପରିବେଶଟି କେତେ ଆମେ ପ୍ରଦୂଷଣ କରିଦେଲେ ଯଦି ଆମେ ଟିକେ ସଚେତନ ହେଇଥାନ୍ତେ ମାନେ ଦିବ୍ୟ କର୍ମୀ ମାନେ ବିଶେଷ କରି ତାହେଲେ ଆମେ ପରିବେଶକୁ ରକ୍ଷା କରିପାରିଥାନ୍ତେ ଆଉ ଟିକେ ସୁନ୍ଦର ହେଇଥାନ୍ତା ତାପରେ ଆଉ ଟିକେ ପୁଣି କହିଲେ ଆଉ କେମିତି ସୁନ୍ଦର ହେଇଥିଲା ସେଠି କାହା ତଣ୍ଟିରେ ଲାଗି ଯାଇପାରେ କାହାର ରଖା ହେଇନାହିଁ ଯାହା କହିଲା ଭାଇ ଯଦି ପାଣି ଗ୍ଲାସ ଟିକେ ଦିଆ ହେଇଥାନ୍ତା ବା ପାଣିର ଟିକେ ବ୍ୟବସ୍ଥା ହେଇଥାନ୍ତା ଆଉ ଟିକେ ଭଲ ହେଇଥାନ୍ତା ଦେଖନ୍ତୁ ଆମେ ଆଉ ଟିକେ ବେଟର କରିପାରିଥାନ୍ତେ ତାପରେ ଆଉ ସେଠି କଣ ହେଇଛି ତା ଉପରେ ଗୋଟେ ଗଛ ତଳେ ଦଉଥିଲେ ଗୋଟେ ଚଢେଇଟିଏ କଣ କଲା ମଳତ୍ୟାଗ କଲା ଜଣଙ୍କର ଡ୍ରେସ ଖରାପ ହେଇଗଲା ଜଣେ କହିଲା ଭାଇ ତା ତଳେ ସେ ଗଛ ତଳେ ଗୋଟେ କିଛି ଚାନ୍ଦୁଆ ଭଳିଆ ଟିକେ ବାନ୍ଧି ଦେଇଥାନ୍ତେ ଆଉ ଟିକେ ସୁନ୍ଦର ହେଇଥାନ୍ତା କଥା ଆଉ ରଖିଛନ୍ତି ଭାଇ ମାନେ ଭାଇ ଆପଣମାନେ ସମୟ ହେଇଗଲାଣି ମୁଁ ନେଇପାରିନି କଥା ମୁଁ 100 ଭାଇ 100 ପୁଣି ପଡିଯିବ 100 1000 ଲକ୍ଷ ଆଡୁ ଚାଲିବ ଏଇ ଛୋଟିଆ କଥାରୁ ଆମେ ମୁକ୍ତି ପୂର୍ଣ୍ଣତା ଆଉ ଦିବ୍ୟ ଜୀବନ ସୂତ୍ରଟି ଅବଶ୍ୟ ପାଇପାରିବା ଯାହା ଆମେ ଏଇ ଛୋଟିଆ ଛୋଟିଆ ଉଦାହରଣ ନେଇ ପିଲାଙ୍କ ସାଙ୍ଗେ କାମ କରୁ ପିଲାମାନେ ଆଉ କଣ କଲେ ଏଇ ଯେ ଆମେ ପଟାଳିଟି କରିଛେ ଶାଗ ପଟାଳି କଣ କଲେ ଆଉ ଟିକେ ଭଲ ହେଇପାରିବ କୁହ 10ଟି ପିଲା ଥିଲେ 10ଟି ପାର୍ଟ ଯୋଡିଲେ ଦେଖନ୍ତୁ କଥା କେତେ ପୂର୍ଣ୍ଣ ହେଲା ଯେ ଆମେ ଆଉ ଆଗକୁ ଏହାର କହିବା ଅର୍ଥ ଏଇଆ ଏ ଗୋଟେ ଥିଓରିଟିକାଲ ଚର୍ଚ୍ଚା ନୁହେଁ ଆମେ ଯୋଉ ଦୈନିକ କାମକୁ ଓହ୍ଲେଇବା ଆମେ ପ୍ରତ୍ୟେକ ଦିନ ଚେଷ୍ଟା କରିବା ଟୁ ଆୱାର ଲେବୁଲ ବେଷ୍ଟ ଆମ ଚେତନାର ହାଇଏଷ୍ଟ ଯାଏ କଣ କଲେ ଆଉ ଟିକେ ଭଲ ହେଇପାରିବ କାମଟା ମା କହୁଛି ଏମିତି ଚଢି ଚଢି ତମେ ସବୁ କିଛି ଜୀବନରେ ପ୍ରାପ୍ତ କରିପାରିବ ଏବଂ ପରମାନନ୍ଦ ଲାଭ କରିପାରିବ ଆଉ ମୁକ୍ତି ପୂର୍ଣ୍ଣତା ଦିବ୍ୟ ଜୀବନ ସହିତ ପରମାନନ୍ଦ ଆମେ ଅବଶ୍ୟ ପ୍ରାପ୍ତ କରିପାରିବା ଏଇ କର୍ମ ମଧ୍ୟରେ ଭାଇ ବାପା ମାନେ ସବୁ କିଛି ସୂତ୍ର ରହିଛି ସମୟ ସୀମିତ ସରି ଆସିଛି ମୁଁ ଆଉ ଅଧିକ ନେବିନି ଏ ସମୟ ତ ଯାଇଛି ଧୈର୍ଯ୍ୟର ସହ ଆପଣମାନେ ଶୁଣୁଥିବାରୁ ଯୋଗଦାନ ଦେଇଥିବାରୁ ଆପଣମାନଙ୍କୁ ଅନେକ ଅନେକ ଧନ୍ୟବାଦ ହୃଦୟର କୃତଜ୍ଞତା ମୁଁ ବକ୍ତବ୍ୟକୁ ଏଇଠି ବିରାମ ଦଉଛି ବନ୍ଦେ ମାତରମ୍ ଓମ୍ ଶାନ୍ତି ଶାନ୍ତି।